ଫ୍ୟାନ୍ ବନ୍ଦ କରୁନ। ଦୀପଟା ରହିବନି କି? ଏଇଠି ଆସୁଛି। କୋଡ଼ିଏ ତ ଠିକ କଣ? ହେଲା କେହି ଆଉ ନାହିଁ କରୁଛି, ନାହିଁ କଲେ କି? ନାଇଁ ମ, ନାଇଁ ମ, ନାହାନ୍ତି ଯେ ତାଙ୍କୁ କହିଲି। ହଁ। ତାପରେ ଆଉ କୋଳେଇ ତ ଆମର ତ ମରିଗଲେଣି ସରିକି, ଆଉ ତାଙ୍କ ପିଲେ କରୁନାହାନ୍ତି। ହରି ମିଶ୍ର। ନାଇଁ, ତାଙ୍କ ନାଁ କଣ ସେ ଆଉ କୋଉ ଆସ ଖାଇବେ? ହଁ, ଆମେ ତ କମୁଛୁ, ଡାକି ଦଉଛୁ। ହଁ, ତୁଳସୀ। ଗୁଆଟା ତୁଳସୀ ପତ୍ର ହଁ ଅଛି। ତୁଳସୀ ପତ୍ର ଟିକେ ଆଣ, ସୂତା ଟିକେ ଆଣ, ଆଉ ଚନ୍ଦନ ଟିକେ, ଫୁଲ ତ ଅଛି, ଆଉ କଣ? ବହି। ନାଇଁ, ଯୋଉ ଯାହାଙ୍କର ସ୍ୱାମୀ ସ୍ତ୍ରୀଙ୍କର ଆପଣଙ୍କ କାଲି ସେଇ ଗବୁ ଭାଇ ଆଗରେ ଦେଇକି ଆସୁଛନ୍ତି। ହଁ, ଶ୍ରାଦ୍ଧ କରିବ। ଶ୍ରାଦ୍ଧ, ଶ୍ରାଦ୍ଧ କରିବାକୁ ପଡ଼ିବ। ଏଇଠୁ ଆଣିବେ କି ଲୋକ ଟିକେ। ଶ୍ରାଦ୍ଧ ଛୋଟ ହୁଏନି, ଜାଣିଲୁ? ଏଇଥିରୁ ଏଇଟା ଆଉ ଟିକେ ଛେଦି ଦବ, ଦିଅ, ମତେ ଦିଅ। କୋଉଠି ଅଛି ବୋଉ? ଏଇଠି ଚନ୍ଦନ ପେଡ଼ାରେ ଲୋକ। ଓହୋ। ହଁ। ଆଉ କଦଳୀ ପତ୍ର ନାହିଁ? ଆଉ ଟିକେ ଦିଅ, ଆଉ ଦି ତିନି ଖଣ୍ଡି ଆଣୁନ। ଯୋଉ କଦଳୀ ବାଇରୁ ଆଣିକି। ହଁ। ତୁଳସୀ ପତ୍ର ହେଲା, ଆଉ ଇଏ ଟିକେ ଦରକାର, ଧୂପକାଠି ଦିଟା। ଓಂ ନବୈଦ୍ରବ। ଓಂ ଅପବିତ୍ର ପବିତ୍ର ସରସ୍ତାଗତ ବିଭାଞ୍ଜಂ ପୁଣ୍ଡରୀକାକ୍ଷ ସଭ୍ୟାଭ୍ୟନ୍ତରः ଶୁଚିः ପାପं ପାପକର୍ମାः ପାପं ପାପକର୍ମାणि ତ୍ରାହି ମା ପୁଣ୍ଡରୀକାକ୍ଷ। ସର୍ବ ପାପ ହର ହରି, ସର୍ବ କ୍ଲେଶ ହର ହରି, ସର୍ବ ଦୁଃଖ ହର ହରି। The time is 10 o'clock. ଓಂ କର୍କମନ୍ତ୍ର ସୁରମହାଋଷି ଗା ଏକର ପୂର୍ବକୁ କରିବୁ। ଓಂ ଅପବିତ୍ର ପବିତ୍ର ସର୍ବସ୍ଥାଗତ ବିଭାଞ୍ଜ ପୁଣ୍ଡରୀକାକ୍ଷ ସଭ୍ୟାଭ୍ୟନ୍ତର ଶୁଚିः ପାପं ପାପକର୍ମାः ପାପं ପାପକର୍ମାणि ତ୍ରାହି ମା ପୁଣ୍ଡରୀକାକ୍ଷ। ସର୍ବ ପାପ ହର ହରି, ସର୍ବ କ୍ଲେଶ ହର ହରି, ସର୍ବ ଦୁଃଖ ହର ହରି। ଓಂ ବଟୁ ମନ୍ତ୍ର ସୁର ମହାଋଷି ଗାୟତ୍ରୀ ଛନ୍ଦ ବଟୁ ରୂପୀ ବ୍ରହ୍ମା ବିଷ୍ଣୁ ମହେଶ୍ୱର ଦେବତା ମମ ଭୀଷ୍ଟ ସିଦ୍ଧାୟ ବଟୁ ବ୍ରାହ୍ମଣୀ ବିନିଯୋଗः। ଓಂ ହ୍ରୀं ଶ୍ରୀं କ୍ଳୀଂ ବଟୁକାୟ ନମଃ। କୁସୁମ ଶ୍ୟାମା ପଦ୍ମାଙ୍କି ବିଧବାସଞ୍ଚ କଦମ୍ବ ମାଳିନୀ କୃଷ୍ଣଂ ଧ୍ୟାୟତାଂ ନାସ୍ତି ଦୁର୍ଗତି। ଗୋତ୍ର ହେଲା ତମର? ବୋଉ। ସେଟା ବୋଧେ। ଗୋତ୍ର। ଆମ ନାଗ। ସେ ଧଳା ସୂତା ଦବ, ଧଳା ସୂତା। ନାଗସ୍ୟ ଗୋତ୍ରସ୍ୟ ନାଁଟି ପୁଅ କ'ଣ ଟିକେ? ମୋର? ହଁ। ମହେଶ୍ୱର। ମହେଶ୍ୱର, ମହେଶ୍ୱର। ମହେଶ୍ୱର। ମହେଶ୍ୱର ଦାସं ବଟୁ ଗ୍ରହଣ ବିନିଯୋଗः। ଓಂ ବିଷ୍ଣୁ ଓଂ ବିଷ୍ଣୁ ଓଂ ବିଷ୍ଣୁ ଓଂ ଗୀଶ ଯମୁନେଶ୍ୱର ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳ ସଂସନ୍ନିଧି ଭବଂ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରଭାସ ପୁଷ୍କରାଞ୍ଚେ ତାନି ପୁଣ୍ୟତୀର୍ଥାନି। पितृश्राद्ध संकल्प्य काले भवन्ति हं। ओम विष्णु ओम विष्णु ओम विष्णु शुक्लं वरदं विष्णु शशिवर्ण चतुर्भुजं प्रसन्नवदनं ध्याये सर्वविघ्न प्रसन्नय सुमूर्ते सकल कल्याण भाजन तत्र जायते पुरुषोत्तम नित्यं व्रजामि शरण हरिशङ्ख चक्र गदा पाणि द्वारका लीलयाच्युत गोविन्द पुण्डरीकार गोविन्द पुण्डरीकार क्षमां शरणगतं विष्णु हर विष्णु हर विष्णु रद्यः पुण्यः निविशिष्टं बहुप्रदेशे फाल्गुनमास कृष्णपक्ष नवमायां तीर्थौ भौमवासरे रासो स्थित श्रीभास्करे चन्द्रवसि यथास्थानवसित शुभमादि ग्रहजगलग्न मुहूर्तकलं सुकांश पूर्वोक्त विशेषण विशिष्टायां पूर्णतीर्थं ନାଗସଗୋତ୍ରସଂ ନା ହେଲା ତମ ନାଁ ମୋ ନାଁ ମହେଶ୍ୱର। ମହେଶ୍ୱର ଦାସଂ ପିତୃପିତାମହଂ ବଳଭଦ୍ର ଦାସଂ, ତାଙ୍କ ବାପା ନାଁ? ବଳ ଅଚ୍ୟୁତ। ଅଚ୍ୟୁତ ଦାସଂ, ତାଙ୍କ ବାପା ନାଁ? ଅନନ୍ତ। ଅନନ୍ତ। ଅନନ୍ତ ଦାସଂ ମା ଅସ୍ମନ ସଂକଳ୍ପିତ କର୍ମାଣି ସିଦ୍ଧରସ୍ତୁ ଜାନନ୍ତୁ ମୟା ଶିବ ସଂକଳ୍ପିତା ଶିବ ସଂକଳ୍ପମସ୍ତୁ। ଶୁଭಂ ଭବତୁ ଶୁଭಂ ଭବତୁ ଶୁଭಂ ଭବତୁ। ସ୍ୱାଗତಂ ସୁସ୍ୱାଗତಂ। ଅଦ୍ୟ ମୟା ଶ୍ରାଦ୍ଧ କର୍ତ୍ତବ୍ୟं ତସ୍ମନ ପିତୃକୃତ୍ୟ ଭବନ୍ତୁ। ନିମନ୍ତ୍ରଣୀୟା ନିମନ୍ତ୍ରଣୀୟ କଦଳୀପତ୍ର ନିମନ୍ତ୍ରଣୀୟା ନିମନ୍ତ୍ରଣୀୟା ପ୍ରତିନ ଶତପରି ଶତ ପିତୃବାଧବି ଭବତସ୍ୟं ଭବତସ୍ୟାଜ ମୟା ଚ ଶ୍ରାଦ୍ଧ କର୍ମାणि ସମ୍ପାଦୟତେ ସମ୍ପାଦ୍ୟତାं ସମ୍ପାଦ୍ୟମସ୍ତୁ। ନାଗସଗୋତ୍ରସ୍ୟ ଶ୍ରୀମାନ ମହେଶ୍ୱର ଦାସଂ ପିତୃପିତାମହଂ ବଳଭଦ୍ର ଦାସ ଏଷ ଆସନ ପାଦାସନ ତୁଭ୍ୟଂ ସଦା ନମଃ। ତାପରେ ହେଲା ତାଙ୍କ ବାପା ନାଁ? ଅଚ୍ୟୁତ। ଅଚ୍ୟୁତ ଦାସ ଏଷ ଆସନ ପାଦାସନ ତୁଭ୍ୟଂ ସଦା ନମଃ। ଅନନ୍ତ ଦାସ ଏଷ ଆସନ ପାଦାସନ ତୁଭ୍ୟଂ ସଦା ନମଃ। ବିକର୍ଣ୍ଣ ଭାଗ୍ୟମାନ ଏଷ ଆସନ ପାଦାସନ ତୁଭ୍ୟଂ ସଦା ନମଃ। ତାପରେ ବସ୍ତ୍ର। ନାଗସଗୋତ୍ରସଂ ଶ୍ରୀମାନ ମହେଶ୍ୱର ଦାସଂ ପିତୃପିତାମହଂ ବଳଭଦ୍ର ଦାସ ଏଷୁ ବସ୍ତ୍ରতুଭ୍ୟଂ ସଦା ନମଃ। ଅଚ୍ୟୁତ ଦାସ ଏଷ ବସ୍ତ୍ରতুଭ୍ୟଂ ସଦା ନମଃ। ଅନନ୍ତ ଦାସ ଏଷ ବସ୍ତ୍ରতুଭ୍ୟଂ ସଦା ନମଃ। ବିକର୍ଣ୍ଣ ଭାଗ୍ୟବାନ ଏଷ ବସ୍ତ୍ରতুଭ୍ୟଂ ସଦା ନମଃ। ଚନ୍ଦନ ଟିକେ ଦେଇଦିଅ। ଓಂ ଗନ୍ଧ ଦ୍ୱାରା ଦୁରାଧର୍ଷା ନିତ୍ୟ ପୃଷ୍ଠା କରି ଶ୍ରୀଣେଶ୍ୱରୀ ସର୍ବଭୂତାନତାମିହ ପଦ୍ମିନୀ ଶ୍ରୀ ଶ୍ରୀ ତତ୍ତ ଲକ୍ଷ୍ମୀ ସୁଭଦ୍ରା ଅହୋରାତ୍ର ବାସ ନକ୍ଷତ୍ରାଣୀ ରୂପମ ଅଶ୍ନ ବ୍ୟାତୟ ଖମିଶାଣ ମୈଶାଣ ସର୍ବଲୋକ ମୈଶାଣଂ। ନାଗସଗୋତ୍ରସ୍ୟ ଶ୍ରୀମାନ ମହେଶ୍ୱର ଦାସ ପିତୃପିତାମହଂ ବଳଭଦ୍ର ଦାସ ଏଷ ଗନ୍ଧ ସ୍ତୁଭ୍ୟଂ ସଦା ନମଃ। ଅଚ୍ୟୁତ ଦାସ ଏଷ ଗନ୍ଧ ସ୍ତୁଭ୍ୟଂ ସଦା ନମଃ। ଅନନ୍ତ ଦାସ ଏଷ ଗନ୍ଧ ସ୍ତୁଭ୍ୟଂ ସଦା ନମଃ। ବିକର୍ଣ୍ଣ ଭାଗ୍ୟମଣ ଏଷ ଗନ୍ଧ ସ୍ତୁଭ୍ୟଂ ସଦା ନମଃ। ପୁଷ୍ପ ତୁଭ୍ୟଂ ସଦା ନମଃ। ଫୁଲ ଗୋଟେ ଗୋଟେ। ଧୂପ ଦୀପ ସ୍ତୁଭ୍ୟଂ ସଦା ନମଃ। ଦେଇଦିଅ। ଧୂପ ସ୍ତୁଭ୍ୟଂ ସଦା ନମଃ। ନେଇ ଧୂପଟା। ନାଗସଗୋତ୍ରସ୍ୟ ଶ୍ରୀମାନ ମହେଶ୍ୱର ଦାସ ପିତୃପିତାମହ ପ୍ରପିତାମହ ବୃଦ୍ଧ ପ୍ରପିତାମହଂ ଏଷ ଧୂପ ସ୍ତୁଭ୍ୟଂ ସଦା ନମଃ। ଦୀପ ସ୍ତୁଭ୍ୟଂ ସଦା ନମଃ। ଝିଅ, ଟିକେ ପାଣି ନହେଲେ ଥାଉ, ଏଇଥିରେ ଧୋଇ ପଡ଼ିବ। ପିଣ୍ଡଟାକୁ ଏଇଠି ଆଣ। ଜାଗାରୁ ଧୂପକାଟା ୟା ଉପରେ ରଖ। ବସ୍, ଗୋଳି ଦିଅ ଟିକେ। ଓಂ ମଧୁ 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 ଆଚାରୁଚାୟତେ ମଧୁ କ୍ଷରନ୍ତି ସନ୍ଧବ ମାଧ୍ୟମ ସନସଧି ମଧୁ ନକ୍ଷం ଶଶ ମଧୁ ଭାତ ପାଖି ମୁଁ ଦେଇଛି। ମଧୁ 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 ମଧୁ। ଓಂ ମଧୁ ମଧୁ ଓಂ ମଧୁ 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 ବାତାରୁଚାୟତେ ମଧୁ କ୍ଷରନ୍ତି ସନ୍ଧବ ମାଧ୍ୟମ ସନସଧି ମଧୁ ନକ୍ଷం ଶଶ ମଧୁ ମାତ ପାର୍ଥିବ ମଧୁ ଦରସ୍ଥାନ ପିତା ମଧୁମାନ ବନସ୍ପତି ମଧୁମାସୁ ସୂର୍ଯ୍ୟାଂ ମାତୃ ସାବେ ଭବନ୍ତୁ ନଃ। ଓಂ ଦିଅ। ଓಂ ବଳଭଦ୍ର ଦାସ କେଶ ପିଣ୍ଡ ସ୍ତୁଭ୍ୟଂ ସଦା ନମଃ। ଦମ ଦିଅ। ଲେପ ଭାଗ ସ୍ତୁଭ୍ୟଂ ସଦା ନମଃ। ଆଉ ଗୋଟେ ମୁଠା ଦିଅ। ଅଚ୍ୟୁତ ଦାସ କେଶ ପିଣ୍ଡ ସ୍ତୁଭ୍ୟଂ ସଦା ନମଃ। ଦିଅ ଟିକେ କରିଦିଅ। ଲେପ ଭାଗ ସ୍ତୁଭ୍ୟଂ ସଦା ନମଃ। ହାତ ଦିଅ। ଅନନ୍ତ ଦାସ କେଶ ପିଣ୍ଡ ସ୍ତୁଭ୍ୟଂ ସଦା ନମଃ। ଦିଅ କବି ଟିକେ ଦିଅ। ଲେପ ଭାଗ ସ୍ତୁଭ୍ୟଂ ସଦା ନମଃ। ହାତ ଦିଅ। विकर्ण भाजवेन एष वस्त्रभ्यं सधा एषोत्मिण्डस्तुभ्यं सधा नमः। लेपभागस्तुभ्यं सधा नमः। ହାତ ଧୋଇଦିଅ, ଗୁଆଟାକୁ ଦିଅ। ଓಂ ସ୍ୱାଗତಂ ସୁସ୍ୱାଗତಂ। ଅଦ୍ୟମୟା ଶ୍ରାଦ୍ଧ କର୍ତ୍ତବ୍ୟಂ ତସ୍ମାନ ପିତୃକୃତ୍ୟ ଭବନ୍ତୁ। ନିମନ୍ତ୍ରଣୀୟା ନିମନ୍ତ୍ରଣୀୟା ପ୍ରଜନ ଶତପରି ଶତ ପିତୃବାଧବି ଭବତସ୍ୟ ଭବତସ୍ୟାଚ ମୟାଚ ସାଧକର୍ମାଣି ସମ୍ପାଦୟତେ ସମ୍ପାଦ୍ୟତାଂ ସମ୍ପାଦ୍ୟମସ୍ତୁ। କ'ଣ ଟିକେ ପୂଜା କରିବାକୁ ରଖିଛ? ବୋଉ, କଦଳୀ କାଇଁ ପୂଜା କରିବାକୁ ବୋଉ? ରହ ରହ ରହ। ଏଇ ସୂର୍ଯ୍ୟଂଶ ନାଇଁ ମ। ଓಂ ଅସ୍ୟ ଶ୍ରୀ ଗୋପାଳ ମନ୍ତ୍ରସ୍ୟ ନାରଦ ଋଷି ଅନୁଷ୍ଠାପ ଛନ୍ଦ ଶ୍ରୀକୃଷ୍ଣ ଦେବତା ପୂଜା କ୍ରମାଣି। ଓಂ କ୍లీಂ ଓಂ କୃଷ୍ଣାୟ ନମଃ, କୃଷ୍ଣାୟ ତର୍ଜନ୍ମା ସ୍ୱାହା। ଗୋବିନ୍ଦାୟ ମଧ୍ୟମେ ବୈଶ୍ୱ ଗୋପୀଜନ ଅନାମିକାଭ୍ୟ ବଲ୍ଲଭାୟ କନିଷ୍ଠାଭ୍ୟ ବୈଶ୍ୱ ସ୍ୱାହା। କର୍ତ୍ତଳଙ୍କର ପୃଷ୍ଠାଭ୍ୟ ଅସ୍ତ୍ରଂ ଫଟଂ କ୍లీଂ ହୃଦୟ କୃଷ୍ଣାୟ ଶିରଶ୍ଚ ଗୋବିନ୍ଦାୟ ଶିଖାୟ ବୈଶ୍ୱ ଗୋପୀଜନ କବଚାୟ ବଲ୍ଲଭାୟ ନେତ୍ରାୟ ବୈଶ୍ୱ ସ୍ୱାହା। କର୍ତ୍ତଳଙ୍କର ପୃଷ୍ଠାଭ୍ୟ ଅସ୍ତ୍ରଂ ଫଟ। ଆବାହନ ସଂସ୍ଥାପନ ସନ୍ନିଧାନ ସନ୍ନିରୋଧନ ଅବଗୁଣ୍ଠନ ସକଳୀକରଣ ଉତ୍ଥାନ ମୋକ୍ଷଣ ତାଡ଼ନ ତାଗୁଣ୍ଠନ ଧେନୁମୁଦ୍ରା ମହାମୁଦ୍ରା ଅମୃତିକରଣ। ଓಂ ପ୍ରାଣାୟ ସ୍ୱାହା, ପ୍ରାଣାୟ ସ୍ୱାହା, ଉଦାନାୟ ସମାନାୟ ସ୍ୱାହା, ନୈଦାସ ଆତ୍ମନ୍ୟ ସ୍ୱାହା। ତଦ୍ବିଷ୍ଣୁ ପରମ ପଦಂ ସଦା ପଶ୍ୟନ୍ତି ସୂରୟ ଦିବିଜं ଚକ୍ଷୁରା ତତଃ। ଓಂ କୃଷ୍ଣ। ଟିକେ ଟିକେ ଦେଇଦିଅ ସବୁ। ପାଣି ଟିକେ ଏଥିରେ ଦେବା। ଓಂ ବସନ୍ତାୟ ନମଃ, ନମସ୍ତେ ଶଶିରାୟତଂ ମାସ ସଂବତ୍ସର ସାଧୁ ନମଃ ନମଃ ଶୌଚବାଚ। ପୃଥିବୀ ଶିକ୍ଷା ପ୍ରସନ୍ନ ଧରଣୀ ବୈଷ୍ଣବ ତଥ୍ୟର ସ୍ନାନ ବେଷ୍ଟିଦଂ ସୋମାୟಂ ପିତୃଲୋକାୟ ଅମୃତ ଭୋଜନମସି। ନମସ୍କାର ବାସ, ଦଣ୍ଡବତ ବାସ, ଦଣ୍ଡବତ ହବ ସଦାବେଳେ। ସାଷ୍ଟାଙ୍ଗ ପ୍ରଣାମ। ଏଟା ନିଅ, ସୂର୍ଯ୍ୟ ଆରିକ ଦେଇଦେବ। ତିନିଥର ଦବ। ଆଉ ଏଇ ସୂର୍ଯ୍ୟଂ ସହସ୍ରାଂଶୁ ତେଜରାଶି ଜଗତପତେ ଅନୁକମ୍ପାୟାମାଭକ୍ତା ଗ୍ରହଣାର୍ଘ୍ୟୋ ଦିବାକରಂ। ଓಂ ନମଃ ସୂର୍ଯ୍ୟାୟ ଐଶ୍ୱର୍ଯ୍ୟଂ ସ୍ୱାହା ଇତ୍ୟାର୍ଘ୍ୟ ଦତ୍ତ ପ୍ରଣମତେଂ। ନମୋ ସବିତୃ ଜଗଦେକ ଚକ୍ଷୁ ଜଗତ ପ୍ରସ୍ତିନାଶଂ ହଥର୍ବିତ୍ରୟମୟଂ ତ୍ରିଗୁଣା ବିରଞ୍ଚି ନାରାୟଣାୟ ଶଙ୍କରାତ୍ମନେ। এটা ଟିକେ ଟେକି ଦିଅ। ଓಂ ବିଷ୍ଣୁ ଭୋଜନା ବସ। ଓಂ ବିଷ୍ଣୁ ଭୋଜନାଭ୍ୟ ନମଃ, ତକ୍ଷ ପ୍ରଦାନ ବ୍ରାହ୍ମଣଭ୍ୟଂ ନମଃ। ନାଗସ ଗୋତ୍ରସ୍ୟ ଶ୍ରୀମାନ ମହେଶ୍ୱର ଦାସଂ ପିତୃ ପିତାମହ ପ୍ରପିତାମହ ବୃଦ୍ଧ ପ୍ରପିତାମହ ମାତାମହ ପ୍ରମାତାମହ ବୃଦ୍ଧ ପ୍ରମାତାମହ ମାତା ପିତାମହ ପ୍ରପିତାମହ ବୃଦ୍ଧ ପ୍ରପିତାମହ ନାସ୍ତାନି ଭୋଜନ ଦେଇ ଇମାନି ତାମ୍ବୁଷ୍ଟ ପରିମିତାନି ବ୍ରାହ୍ମଣ ଭୋଜନାଦି ଜାତମ ମୃଚ୍ଛତେ। ଅନ୍ନ ପ୍ରତିଷ୍ଠିତ ଦେବା ସର୍ବ ସର୍ବମାନ୍ୟ ପ୍ରତିଷ୍ଠିତଂ ତସ୍ମାଦେନ ପ୍ରଦାନେନ ପ୍ରିୟତମ ଧନାର୍ଦନଂ। ଓಂ ବେଦୋକ୍ତ ମନ୍ତ୍ରଥା ସିଦ୍ଧୟ ସନ୍ତୁ ପୂର୍ଣ୍ଣ ସନ୍ତୁ ମନୋରଥା, ଶତ୍ରୁଣାଂ ବୁଧିନାନସ୍ତୁଂ ମିତ୍ರಣଂ ମଜୟାସ୍ତବଂ। ଅବ୍ୟାଧିନାଂ ଶରୀରେଣ ସଂସାଚଂ ନିରାଧିତଂ ତୁରୟନାନର୍ଥଂ ନାମାସନ୍ତଂ ଜୀବଂ ଶରଦଂ ସତଂ ଦୀର୍ଘାୟୁ ପ୍ରତିଶତଂ ବଳବୀର୍ଯଂ ସମନ୍ୱିତଂ ପୁତ୍ରପୌତ୍ରୀ ଧନେଶ୍ୱର୍ଜଂ ଧନଧାନ୍ୟ ଧରା ଧର୍ମଂ କୃଷ୍ଟିମାୟୁ ତୁରଗାନ୍ଦନ୍ତିକ ପୁତ୍ରଂ ନିତ୍ୟୋଦୟଂ ପ୍ରୟଚ୍ଛନ୍ତୁ। ଅଷ୍ଟୋତ୍ତର ପରମାୟୁ ବୁଦ୍ଧିରସ୍ତୁ ଧନଜନ ଗୋପଲକ୍ଷ୍ମୀ ବର୍ଦ୍ଧିତ ବିପଦ ଘନ ଧ୍ୱଂସ ସହସ୍ରଭାନ ସମିତାର୍ଥ ପ୍ରଣକାମ ଧେନବ ଅପାର ସଂସାର ସହିତାର୍ଥ ସତ୍ୟ ସତ୍ୟ ବଦାମିହଂ। ଧନ୍ୟତରିଦଂ ଦାସକାଂଶଂ ରାଜଂ ତତ୍ରାସନ ନକୁଳ ସହଦେବ ସୁସର୍ବଂ ଦୋଷରିଷନାଶକ ସହସ୍ରୋତ୍ତର ପରମାୟୁ ବୁଦ୍ଧିରସ୍ତୁ ଧନଜନ ଗୋପଲକ୍ଷ୍ମୀ ବର୍ଦ୍ଧିତ ସର୍ବାରିଷ୍ଟସ୍ୟାଞ୍ଚ। ହଉ, କୁଶବଟା ଦିଆ। ଏଇ ମୁଠାଟା, ବାପାଙ୍କ ମୁଠାଟା ତଳେ ଏଇ ପୁରା ନାସାଠିକି ନେଇକି ସେ ବେଲାରେ ଥୁଅ। ଆଉ ସବୁ ଏଇଗୁଡ଼ାକ ଥୋଇବ ତାପରେ। ଆଉ ପଲିଥିନି ଦିଅ। ଏଇ ଗୋଟେ କଂସା ବେଲା ଇଏ କରିବ ପିଣ୍ଡ। ହଁ। ଏ ବୋଉ, କଷାୟ କାଢିଲ ପିଣ୍ଡ କଷାୟ। ନାଇଁ, ଏଇ ପ୍ରଥମେ ଯେତେବେଳେ ଦେଲ ପିଣ୍ଡ, ଏଇଥିରେ ଇଏ ହବ, ଏଇଥିରେ ଗୋଳିକି ରଖିଲେ ହବ। ଆଉ ଯେତେବେଳେ କରିବ, ଏଇଆ କରିବ ଆଉ। ଆଜ୍ଞା। ହଁ। କଷାୟରେ କଣ ପ୍ରଥମେ ରଖିଲ? ଏଇ କଂସା ବେଲାରେ ଦବା କଥା, ଏଇ ଷ୍ଟିଲରେ ନୁହଁ। ସରିଲାଣି କାମ। ଏ ସରିଲାଣି ତ ଆଉ, ଗଲାଣି ଆଉ କଣ। ଏତେ ମନ ନଷ୍ଟ କଲା ଆମେ କଷାୟ। ଆପଣଙ୍କ ତ ମୁଁ ବାହାଘର କରିଥିଲି। ହଁ, ନ ଖାଇଲେ କଣ ହବ? ନ ଖାଇଲେ ଭଲ ନା। ଆଉ କାମରେ ସବୁ କିଛି ଲାଭ ନାହିଁ, ତମ ମନେ କରୁନା କିଛି। ଭିକା ମଙ୍ଗା କରିଦେଲା, ମୁଁ କଣ କରିବି? ଆମେ ଆଉ କରିବୁନି ଆଉ, ତାର ସେମିତି ଲାଭ କରି କେତେ ଟଙ୍କା କହୁନୁ ଆଣିବା ସବୁ। ଏହା ତ ଆଉ କାହାର ଘରେ ନାହିଁ। ଅଛି ଘରେ ତାର ଯେ। ଏଇଟା ବୋହୂ, ଶୁଣ, ଆଉ ଘର ଜିନିଷ ନାହିଁ, ବୋହୂଙ୍କ ଜିନିଷ ସବୁ ଥୁଆ ହେଇଛି, ଚାବି ଦିଆ ହେଇଛି। ନାଇଁ, ଏଇଟାକୁ ଆମେ କାଢିଦେବାନି, ଖାଉନୁ ତ ପୋଡା। ଆଉ ତାପରେ କଣ ହଉଛି କହିଲ, ସମସ୍ତଙ୍କ ଘରେ ହଁ, କଂସା ଦରକାର। ଆଉ ଯାହାର ଝିଅ ଝିଆଣି ଅଛନ୍ତି, ଯାହାର ଇଏ ଅଛନ୍ତି, ସେ ହେଇଥିରେ ଯାଇଛି ହେରି ସବୁ। ଯାଇଛି। ଆଉ ସୁନା ଜୟ ଦିଅ। ସୁନା ପାଖରୁ ଆରମ୍ଭ କରିକି ଏଇ ପ୍ରତ୍ୟେକ ଜିନିଷ ରଖି ସେ ସବୁ ଯାଇଛି ହେରି। ଆଉ ଯାହା ଅଛି ବୋହୂ ମାନଙ୍କର, ସେ ଚାବି ପଡିକି ସେ ରହିଛି। ସେ ଦରକାର ହେଲେ ବାହାର କରିବା କଥା ଆଉ। ଯାହାର ଏଇଟା କାଢିବା କଥା, ଏଇଠି ଗୋଟେ ପିତ୍ତଳ ଥାଳି କଢା ହେଇଛି। ହଁ, ଗୋଟେ ବେଲାଟେ। ଯୋଉଟା ଦରକାର ଆଉ। ହଁ, ବେଲାଟେ। ଖାଲି ଥୋଇଲା।